ເອົາໄວ້ ສຽງດັງ ສຽງດັງມາກອະ. ໄມ່ໄດ້ຍິນສຽງມຶງຫຼອກ. ຕອນນີ້ແມ່ນເຮົາສອງຄົນກໍພາກັນມາຮອດ ເຂົາຮຽກວ່າ ອັນນີ້ທີ່ໄຫນນະ? ເຂົາຮຽກວ່າເລົ້າ ເປັນເໝືອນກັບວ່າຈຸດເຊັກອິນ. ແມ່ນແຫຼະ ເພາະວ່າກ່ອນທີ່ເຮົາຊິເຂົ້າໄປແພ 500 ໄລ່ເນາະ ເພາະວ່າຕອນນີ້ແມ່ນມາພັກຢູ່ທີ່ເລົ້າກ່ອນເນາະ. ສະພາບທຸກຄົນກະພາກັນຫິວໂຫຍຕັ້ງແຕ່ເຊົ້າເນາະ. ສະຫວັດດີຄັບ ສະຫວັດດີທຸກຄົນຄັບ ສະຫວັດດີຄັບ. ໂອ້ ຕອນນີ້ແມ່ນຊາຍກຳລັງຊິໄປຂຶ້ນເຮືອເນາະ ເພາະວ່າເນື່ອງຈາກວ່າຕອນນີ້ແມ່ນມາຮອດທີ່ອະຍຸທະຍານແຫ່ງຊາດຂອງເຂົາສົກເນາະ. ລາຄາຢູ່ນີ້ກໍບອກແມ່ນບໍ່? ສຳລັບຕ່າງຊາດ ອັນນີ້ແມ່ນສຳລັບຕ່າງຊາດກໍລາຄາ 300 ບາດເນາະ, ສຳລັບເດັກນ້ອຍອາຍຸ 3 ປີຫາ 14 ປີກໍລາຄາ 150 ບາດເນາະ, ແຕ່ສຳລັບຄົນໄທເອງກໍບໍ່ແພງ 40 ບາດເນາະ. ດຽວຕອນນີ້ໄປຂຶ້ນເຮືອກ່ອນ ເພາະວ່າໝູ່ຖ້າຊາຍຢູ່ ໄປ. ອຸ້ຍ ຄັບ ຫາກໍມາຮອດ. ໂອ້ ບັນຍາກາດທາງໃນແມ່ນບໍ່? ຢູ່ນີ້ກໍຊິເປັນແບບວ່າ ເພິ່ນກໍຕ້ອນຮັບເຮົາຢ່າງດີ. ດຽວເອົາໃຫ້ເບິ່ງກ່ອນ. ສະຫວັດດີຄັບ. ອັນນີ້ຄືຜ້າເຢັນ ຜ້າເຢັນໃຊ່ໄໝຄັບ? ແລ້ວ ນ້ຳກະຈຽບຄ່ະ ນ້ຳກະຈຽບ. ເອົາ ຜົມຂໍທັງສອງເລີຍນະຄັບ. ວ້າວ ນ້ຳກະຈຽບໜ້າຮັກເດ້ ເພາະວ່າໃສ່ເປັນໂອຂັນເງິນຫັ້ນນະ. ດຽວຊິມກ່ອນ. ສົດຊື່ນ. ຂໍອີກໄດ້ໄໝຄັບ? ໄດ້ຄ່ະ. ສົດຊື່ນມາກເລີຍອະ. ວ້າວ Amazing. ສີເຫຼືອງຂອງໃຜອະ? ຄັນເຮົາຊິກິນນ້ຳ ເຮົາກໍຕ້ອງມາກິນໃນແບບວ່າໃຫ້ມັນໄດ້ຟີລລິ້ງແດ່ ເຫັນບໍ່? ເຫັນບັນຍາກາດທາງຫຼັງ ເຫັນກັບທຳມະຊາດ. ໂອ້ຍ ມີແຮງ. ຜ້າເຢັນ ຮ້ອນຂະໜາດ ເພາະວ່າຂີ່ເຮືອມານີ້ກໍປະມານຊົ່ວໂມງເຄິ່ງນະ. ແຕ່ວ່າຕອນຂີ່ເຮືອມານະ ແບບວ່າເຮືອເພິ່ນກໍຊິພາແບບວ່າເຮົາໄປຖ່າຍຮູບແດ່ ຢູ່ບ່ອນກໍເອີ້ນວ່າເກາະກະໂຫຼກຊີ້ນະ. ກະງາມເດ້ ເກາະກະໂຫຼກ. ແຕ່ວ່າຮ້ອນແຮງ ແຕ່ລະຄົນໝູ່ຊາຍນີ້ກໍຮ້ອນ. ຕອນນີ້ແມ່ນຖ້າກິນເຂົ້າຢູ່ ເຫັນບໍ່ ບັນຍາກາດທາງຫຼັງ. ດຽວພາເບິ່ງກ່ອນ. ອັນນີ້ກໍບັກນັດ. ອັນນີ້ເປັນອີ່ຫຍັງ ມັນທອດຕິນີ້? ອັນນີ້ປຽວຫວານ. ໂອ້ ອາຫານຫຼາຍຢູ່ເດ້. ດຽວຈະໄດ້ກິນເຂົ້າກ່ອນ. ເລ່ນນ້ຳແລ້ວເຫຣີເພື່ອນ? ເອົາໄມ້ພາຍມາ. ນີ້ຊາຍ ມຶງເຄີຍເຫັນນີ້ບໍ່ ມົວນະ? ອໍ ກູຈຳໄດ້ຢູ່. ເອີຍ ວິວໂຄດງາມເລີຍອະ. ໂອ້ ກູໄດ້ທີ່ໃຫ້ຖ່າຍນີ້ລະ ທາມແລັບລະເນີ້ຍ ຖ່າຍທາມແລັບຕົງເນີ້ຍງາມ. ໂອ້ໂຫ ອະລັງການ. ອັນນີ້ກໍເປັນບັນຍາກາດຂອງເຮືອແພເນາະ ທີ່ເຮົາຈະມານອນຢູ່ມື້ນີ້. ເປັນໄງເພື່ອນ? ຕາໄມ່ລືມຕະຫຼອດທຣິບເລີຍ. ເພາະ? ພາະວ່າແດດແຍງຕາ. ແດດແຍງຕາ ແຕ່ວ່າຢູ່ນີ້ແດດແຮງອີ່ຫຼີຢູ່ນີ້. ແດດແຮງອີ່ຫຼີ. ແດດແຮງອີ່ຫຼີ. ແດດອະລ່ອຍ. ແດດແຮງອະລ່ອຍ. ອະລ່ອຍ ອີ່ຫຼີນີ້ອະໄລ? ອີ່ຫຼີ. ອີ່ຫຼີແປວ່າ ອີ່ຫຼີແປວ່າແຊບ. ອີ່ຫຼີນີ້ແປວ່າແທ້ໆ ແທ້ໆ ແດດແຮງແທ້ໆ ຈັ່ງຊີ້ນະ. ເອີ ແຟງ ກູຈະໄປແລ້ວ ໄປ. ໜ້າເປັນສີຂຽວ ໂອ້ໂຫ ງາມ. ອ້າວ ກູນຶກວ່າມຶງຫຼັບ. ພ້ອມຫຼືຍັງເພື່ອນທີ່ຈະລົງໄປ? ພ້ອມຫຼືຍັງ? ພ້ອມແລ້ວຄັບ. ໄປເລີຍໄໝຄັບ? ໄປ. ພ້ອມເລີຍທີ່ຈະລົງໄປ? ພ້ອມ ແຕ່ດຽວຖ່າຍໃຫ້ພີ. ຕອນນີ້ເຮົາທຸກຄົນກໍພາກັນແບບວ່າຖ່າຍຮູບກັນເນາະ ແຕ່ວ່າດຽວຈັກໜ່ອຍກໍຊິລົງໄປລຸ່ມແຫຼະ ເພາະວ່າໜ້າຢູ່ລຸ່ມແບບວ່າ ໂອ້ໂຫ ຂຽວແຮງອີ່ຫຼີ. ເຫັນບໍ່ ບັນຍາກາດ ໄມ່ຕ້ອງ ໄມ່ຕ້ອງ ໄມ່ເປັນໄລ ດຽວປ່ຽນ. ສວຍສົດງົດງາມ ວ້າວ ເດີນຢູ່ລຸ່ມ. ໂຫຼດໄຟລ໌ຍາວເລີຍ 10 ກິກ. ເດີມ ເຫັນບໍ່? ບັນຍາກາດສຸດຍອດເລີຍ. ຕອນນີ້ຫາກາດນ້ຳແລ້ວ. ອໍ ໄດ້ເຫລອ? ເອົາວະ ເອົາ ເອົາ ເອົາວະ ເອົາວະ ຫາມາກິນນີ້ກ່ອນເນາະ. ລອງແຫຼະ ຊິກເນເຈີໃຊ່ໄໝ? ເປรี้ยวໆ ຫວານໆ. ກິນອະໄລຄັບສາວ ໆ? ກິນຂະໜົມ. ຂະໜົມ ຂະໜົມອະໄລອະ? ມັນຄື ຂອງຫວານ ມັນຂະໜົມຈິງເຫລອເນີ້ຍ? ມັນຄືນ້ຳຂຽວໂຊດາ. ນ້ຳຂຽວໂຊດາ. ມະນາວເສີຍໆ. ອະໄລນະ? ມີນ້ຳຂຽວ ນ້ຳຂຽວໂຊດາ ຂຽວໂຊດາ ມະນາວກັບປະດັບເຊີຣີເສີຍໆ. ອໍ ເຮີ້ຍ ໜ້າກິນຢູ່. ແຟງ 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 ປິດນາລິກາປຸກໜ່ອຍ. ເອົາລາຍການ ເຮີ້ຍ ອາບນ້ຳ ດຽວ ຢູ່ໃນຕົວນີ້ ຕົງບັນໄດທີ່ແຂວນອະ ບັນໄດທີ່ແຂວນ ແຂວນສູງໆ ອະ. ກູໄມ່ມີກາງເກງໃນ. ຮັລໂຫຼ ປານ ທຳໄລ? ເອົ້າ ແຕ່ງແລ້ວເຫລອ? ເທີໄມ່ໄປດູໝອກເຫລອ? ໄມ່ໄປ. ສະຫວັດດີຄ່ະ ວັນນີ້ບິວຕີ້ບລັອກເກີນະຄະ ເຮົາຈະມາສອນວິທີການລົງແປ້ງນະຄະ. ກຽດຄວາມແບບແຕ່ງຕົວແລ້ວອະ. ພໍແລ້ວຄ່ະ ໄມ່ຮຽບຮ້ອຍເລີຍ. ຈາກຟ້າແລ້ວຫາແນວກັບກໍໄດ້ຄັບ ແນວກັບກັນ ໄປຈົບທີ່ ບໍ່ຮູ້ວ່າເຫັນແສງຂ້າງຫຼັງຢູ່ບໍ່? ໝອກລົງມາແບບວ່າງາມແທ້ຕອນນີ້. ໂອ້ໂຫ ໄອໝອກຕອນເຊົ້າ ເພາະວ່າມື້ນີ້ແມ່ນກຸ່ມເຮືອເພິ່ນພາເຮົາມາເບິ່ງໝອກຫັ້ນນະ ເຫັນບໍ່? ຢູ່ຂ້າງໃນ ກຸ່ມເຮືອຢູ່ຂ້າງໃນ. ນ່າກົວມາກເລີຍຕອນສົມສະຫຍາມ ແລ້ວກໍເດີນລົດໄປກໍຖັງເຕັມໄປໝົດ. ຄືຄົນທີ່ເຫຼືອກໍຈະໄມ່ກັບບ້ານກັນແລ້ວໃຊ່ໄໝຄັບ? ເຮົາຈະກັບແຄ່ນີ້ໃຊ່ໄໝ? ອໍ ນີ້ຄືກັບບ້ານແລ້ວໃຊ່ໄໝ? ໄມ່ໄດ້ກັບໄປ. ເຮີ້ຍ ທຳໄລວະແຟງ? ເອົາຂຶ້ນ ຂຶ້ນ ເຮຍ ລົມມັນແຮງ ລົມມັນແຮງ. ຂຶ້ນໂດຣນ ເຮົາກຳລັງບິນໂດຣນຢູ່ເນາະ. ມີເຮຍອະໄລກໍກົດຂຶ້ນໄປກ່ອນອະ. ທີມຊ່າງພາບໂປຣດັກຊັນ ອັນນີ້ຈາກໂປຣດັກຊັນອະໄລຄັບ? ຕະກາດເຮົາ ຄັບ ຕະກາດເຮົາເນາະ. ໄປໂດດນ້ຳນຳກັນ. ສະບາຍດີຕອນແລງ. ມື້ນີ້ກໍເປັນມື້ທີສອງແລ້ວ ຖືວ່າມື້ສຸດທ້າຍທີ່ຊາຍຈະໄດ້ຢູ່ແພ 500 ໄຮ່ເນາະ. ແຕ່ວ່າສະຖານທີ່ທີ່ຊາຍຢູ່ຕອນນີ້ມັນບໍ່ແມ່ນແພ 500 ໄຮ່ເດ້ ເພາະວ່າຊາຍອອກມາແລ້ວ. ມື້ນີ້ຊາຍມາຢູ່ ມັນເອີ້ນມາແບບເຂົາສັກຢ່າງ ຊາຍຈື່ບໍ່ໄດ້ ເຫັນບໍ່? ບັນຍາກາດຂອງເຂົາ ອາຍໝອກ ໂອ້ໂຫ ງາມວ່າແທ້ເດີພີ່ນ້ອງເອີຍ ໂຄດງາມເລີຍ ເຫັນບໍ່? ອາຍໝອກ ໂອ້ໂຫ ມັກ ມັກ ຫຼາຍຄົນມັກບັນຍາກາດຈັ່ງຊີ້ເລີຍວ່າແທ້ ໂຄດມັກເລີຍນະ ເວລາທີ່ມາແລ້ວມາອີ່ມກັບທຳມະຊາດຢູ່ບ່ອນນີ້ນະ. ອະໄລວະ? ດຽວໄປໃຫ້ ດຽວໄປໃຫ້. ເມື່ອກີ້ໝູ່ສາຍເອີ້ນເນາະ ບອກວ່າຊິເອົາແວ່ນ ເຫັນບໍ່? ພໍແວ່ນມາມີແຕ່ອັນດຽວ ພຸ້ນ ໝູ່ສາຍຢູ່ຟ້າພຸ້ນ ຢູ່ແຈສຸດ ໄກໆນະ. ດຽວຈະມາຊິໂດດນ້ຳໄປກ່ອນ. ມື້ນີ້ເປັນມື້ສຸດທ້າຍທີ່ຈະໄດ້ຢູ່ແລ້ວເນາະ ຈະໄດ້ເຮົາກໍຫຼິ້ນໃຫ້ມັນສຸດຢູ່ບ່ອນນີ້ກໍໄດ້. ນີ້ກໍສາດນ້ຳ ວ້າວ Amazing ເລີຍພີ່ນ້ອງເອີຍ. ອາກາດດີມື້ນີ້ ຟ້າກຳລັງຂຶ້ນແດ່ ກຳລັງຊິຕົກແດ່. ກໍເສຍດາຍແຕ່ວ່າ ຊາຍມາຖ່າຍແລ້ວມັນແບບວ່າມັນມີແສງແດດຫຼາຍເນາະ ແລ້ວກໍບັນຍາກາດມັນຊິໂອເຄເລີຍ ເພາະມັນມີທັງໝອກທັງຫຍັງຫຼາຍເນາະ. ທະເລໝອກ ອາກາດໂຄດດີເລີຍຢູ່ນີ້ ໃຊ່ນະ. ບ່ອນໂຕທ້າຍຢູ່ນີ້ມີຊື່ວ່າຟາມ 500 ໄຮ່ເນາະ ເພາະວ່າມື້ວານນີ້ແມ່ນຊາຍໄປບ່ອນຂອງແພ 500 ໄຮ່ ແລະ ມື້ທີສອງລະແມ່ນຊາຍມານອນຢູ່ທີ່ຟາມ 500 ໄຮ່. ໂຄດງາມເລີຍບັນຍາກາດ ເບິ່ງແມ ເຫັນບໍ່? ໝອກນະ ທີ່ຈິງບ່ອນທາງໜ້ານີ້ເປັນພູເຂົານະ ພູເຂົາເບິດເລີຍ. ມັນຈະເປັນພູເຂົາເບິດ ຕົວນີ້ເປັນພູເຂົາໝອກ ມັນເປັນພູເຂົາ. ດຽວຈັກໜ່ອຍສັກພັກໜຶ່ງກະທາງໄກຂອງແພ 500 ໄຮ່ເນຍ ເພິ່ນກໍຊິພາເອົາໄປເບິ່ງທະເລໝອກອີກບ່ອນໜຶ່ງ ໄປເບິ່ງໝອກຫັ້ນແຫຼະ ຄັນຊິເວົ້າກໍໄດ້. ແຕ່ຢູ່ນີ້ງາມ ມັນຮູ້ສຶກແບບວ່າເປັນ private ດີນະ ມີຄວາມເປັນທຳມະຊາດ. ຊາຍແນະນຳວ່າຄັນໃຜຊິມານີ້ ແບບວ່າສະຖານທີ່ນະ ຄັນຊິມານະ ຄວນທີ່ຈະມາແບບວ່າຄອບຄົວຫຼາຍກວ່າເນາະ ເພາະວ່າມີຫ້ອງຂ້າງທີ່ເຂົາເຈົ້າມານອນນະ ເຂົາເຈົ້າມາກິນແບບຄອບຄົວ ມັນຈະຮູ້ສຶກແບບເບິ່ງແລ້ວອົບອຸ່ນ. ໂອ້ ນົກແບບທຳມະຊາດຂະໜາດ ພຸ້ນນະ ນົກອີ່ຫຍັງວະ ສີຂາວ. ໂອ້ຍ ໂອ້ ໂອ້ ເຫັນໝອກບໍ່ຂ້າງຫຼັງ? ໂອ້ໂຫ ຕອນນີ້ແມ່ນຊາຍຢູ່ເທິງພູເຂົາເດ້ນີ້. ເພິ່ນກຳລັງຊິພາໄປເບິ່ງນ້ຳຕົກແມ່ຢາຍຢູ່. ໂອ້ ໂອ້ ໂອ້ໂຫ ຟີລລິ້ງໂຄດໄດ້ເລີຍຕອນນີ້ ຟີລແບບໄດ້ອີ່ຫຼີ. ໄດ້ຍິນສຽງບໍ່? ໂອ້ໂຫ ນ້ຳຕົກຢູ່ພຸ້ນນະ. ໂອ້ຍ ໄດ້ຍິນສຽງບໍ່? ໂອ້ຍ ສຽງນ້ຳຕົກແບບທຳມະຊາດອີ່ຫຼີນະ ແຕ່ບໍ່ຮູ້ວ່າຊິໄດ້ຍິນສຽງຫຼືບໍ່ເນາະ ເພາະວ່າໄມມັນຢູ່ນີ້ ໄມໂຄຣໂຟນຢູ່ນີ້. ເປັນຈັ່ງໃດ? ອາຍໝອກ ອາຍໝອກກັບນ້ຳຕົກເຂົ້າກັນບໍ່? ໂຄດງາມເລີຍ ຟີລລິ້ງແບບວ່າຄືຢູ່ຕ່າງປະເທດຕອນເນີ້ຍ ແບບຄືຢູ່ແບບວ່າຢູໂຣບໄປເລີຍ ແຕ່ເຂົ້າເດີນປ່າ ງາມອີ່ຫຼີ. ຖ່າຍຮູບຢູ່ໃນມັນກໍງາມ. ເປັນໄປໄດ້ຈັ່ງໃດວະ? ເມື່ອກີ້ຍັງຖ່າຍຮູບຢູ່. ເກີດອີ່ຫຍັງຂຶ້ນວະ?